ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܕܐܕܝܘܡ ܝܠܗ ܣܕܪܐ ܚܡܝܫܝܐ، ܡܬܡܡܬܐ ܬܘܪܨ ܡܡܠܠܐ. ܫܡܗ̈ܐ ܡܢܝܢܝ̈ܐ، ܩܡ ܟܬܒܢ ܫܡܗ̈ܐ ܡܢܝܢܝ̈ܐ ܡܪܟܘܙܝ ܩܡ ܡܡܠܠܢ ܠܘܟܘܢ، ܘ20، 30 ܐܢܫ̈ܐ ܩܡ ܡܡܠܠܢ ܠܘܟܘܢ، خاصة ܕܝܗ ܒܝܕܥܚ ܕܐܟܝ ܡܦܠܚܚ ܠܗܝ، ܚܪܬܐ ܕܐܙܠܢ ܚܕ ܕܪܫܐ ܐܚܪܬܐ. ܐܟܐ ܘܠܡܥܠܐ ܡܢܝܢܐ ܕܥܘܛܦܐ ܛܘ، ܕܢܣܝ ܡܢܬܐ ܪܒܬܐ ܩܕܡ ܙܥܘܪܬܐ. ܐܝ ܓܘܪܬܐ ܠܡܪܐ ܒܣ ܨܦܝܝ ܝܠܗ، ܐܝ ܓܘܪܬܐ ܡܬܚ ܩܡ ܕܗܝ ܙܥܘܪܬܐ. ܡܐܟ ܕܐܝܬ ܐܡܪܝ ܛܠܝ ܚܘܬ ܐܡܪܚ ܐܢܝ 27. 20 ܒܘܫ ܪܒܐ ܝܠܗ ܡܢ ܫܒܥܐ، ܠܐ؟ ܒܣ ܐܡܪܚ 27. ܡܨܚ ܐܡܪܚ ܐܢܝ ܓܝ 27. ܐܝܬ ܗܘܐ ܚܕ ܪܒܝܬܐ ܡܢܢ ܗܘܐ ܐܠܩܫܢܝܬܐ. ܐܝ ܗܕܟܐ ܡܦܠܚܐ ܝܡܪܐ ܗܘܐ 27. ܠܐ ܝܡܪܐ ܗܘܐ 27، ܝܡܪܐ 27. ܝܥܢܝ ܟܠ ܚܕ ܠܫܢܐ ܕܓܢܕܝ. ܝܥܢܝ ܡܨܚ ܐܡܪܚ 27، ܡܨܚ ܐܡܪܚ ܐܢܝ 27، ܡܨܚ ܐܡܪܚ ܐܢܝ 27. ܒܣ ܐܘ ܒܘܫ ܕܘܙ ܐܢܝ ܝܠܗ ܒܥܪܒܝ ܝܡܪܝ 27. ܐܟܐ، ܐܝ ܡܐܟ ܥܪܒܝ ܝܠܗ، ܐܚܢܝ ܠܐ، ܝܡܪܚ ܐܢܝ 27. ܐܦ ܐܝ ܐܚܪܬܐ ܗܕܟ، مثلا 35، ܡܨܚ ܐܡܪܚ 35. 41، 41. مثلا، 55، ܗܪ 55، ܗܪ ܟܡ ܡܢܕܝ. 56، 56، ܝܥܢܝ ܚܝ ܡܦܠܚܝ، ܝܥܢܝ ܟܠ ܕܐܟܝ ܕܐܡܪܚ ܐܢܝ ܒܣ ܡܬܚ ܐܢܝ ܣܗܡܐ ܓܘܪܐ ܡܩܕܡ ܙܥܘܪܐ ܒܘܫ ܝܠܗ ܕܘܙ. ܕܐܟܝ ܕܐܡܪܝ ܛܠܝܟܘܢ 27، 35 ܘܗܕܟܐ ܘܐܚܪ̈ܢܐ. ܐܟܐ 30، ܐܟ ܥܒܪܚ ܠܐܡܪ 34 ܟܬܒ̈ܐ. 79 ܛܠܝ̈ܐ، ܘܒܘܫ ܓܘܪܬܐ ܝܠܗ ܡܬܒܐ ܒܬܪ ܕܐܘ ܙܥܘܪܬܐ، ܐܢܐ ܡܢܕܝܢ̈ܐ ܐܚܪ̈ܢܐ ܒܟܝܦܟܘܢ ܕܝܬ ܡܬܒܝ. ܘܐܘ ܠܡܪܐ ܘܐܦ ܗܘܝܐ ܕܐܟܝ ܕܐܡܪܝ ܛܠܝܟܘܢ، ܣܝܡܬܐ ܕܡܢܬܐ ܙܥܘܪܬܐ ܩܕܡ ܪܒܬܐ، ܐܝܐ ܗܘܝܐ ܓܝ ܡܬܚ ܐܢܝ ܐܝ ܙܥܘܪܐ ܡܩܕܡ ܕܗܘ ܓܘܪܐ، ܟܠ ܚܕ ܕܐܟܝ ܝܥܢܝ ܗܕܟ، ܒܬ ܐܙܠ نفس ܕعربي. ܐܟ ܥܒܪ 34 ܣܘܪܬܐ. 34. ܐܚܢܝ ܐܡܪܢ 34، ܐܟ ܠܡܪܐ 34 ܣܘܪܬܐ. ܘܫܡܐ ܒܬܪ ܫܡܗ̈ܐ ܡܢܝܢܝ̈ܐ ܗܘܝ ܣܓܝܐܢܝܐ ܐܡܝܢܐܝܬ. ܗܘ ܠܡܪܐ ܫܡܐ ܒܬܪ ܫܡܗ̈ܐ ܡܢܝܢܝ̈ܐ، ܫܡܐ ܒܬܪ ܫܡܢ̈ܐ ܡܢܝܢܝ̈ܐ، دائما ܛܐ ܟܘܢܫܐ ܝܗܘܐ. دائما ܟܘܢܫܐ ܝܗܘܐ، جمع ܝܗܘܐ. ܐܝܟ ܕܐܟܐ ܕܐܡܪܢܝ 34 ܟܬܒ̈ܐ، 79 ܛܠܝ̈ܐ، ܘܐܟܐ 34 ܣܘܪܬܐ. ܗܘܐ ܣܓܝܐܢܐ ܐܡܝܢܐܝܬ. ܫܒܘܩ ܡܢ ܥܘܛܦܐ ܥܡ ܟܕ ܒܪܐ ܚܕܢܝܐ ܘܣܓܝܐܢܝܐ. ܥܡ رقم 1، ܐܝ ܒܪܝܐ ܛܐ ܚܕܢܝܐ، ܐܡܪܚ ܠܗ ܐܝ ܒܪܝܐ ܛܐ ܣܓܝܐܢܝܐ. ܚܘܪ، 51 ܓܒܪܐ. ܐܡܪ 51 ܓܒܪܐ، 51 ܓܘܪܐ، ܐܘ 51 ܓܒܪܐ، ܐܘ 51 ܓܘܪܐ. ܐܝܐ ܗܕܟܐ ܝܠܗ، ܗܪ ܕܐܟܝ ܕܐܡܪܬ ܠܗ ܠܘܟܘܢ ܐܟܐ، ܒܣ ܚܕ ܡܢܕܝ ܐܡܪܝ ܐܟܐ ܓܝ ܡܢ ܗܪܢ ܠܘܟܘܢ. ܕܐܙ ܗܪ ܬܘܪܨ ܡܡܠܠܐ ܕܝܗ ܒܬ ܗܘܝܐ، ܣܒܒ ܦܪܘܩ ܩܪܝܐ ܬܘܪܨ ܡܡܠܠܐ ܒܬ ܗܘܝܐ ܬܘܪܨ ܡܡܠܠܐ. ܐܝܬܠܢ ܒܝܢ ܝܘܚ ܫܡܗ̈ܐ ܣܕܪ̈ܢܝܐ، ܫܡܗ̈ܐ ܣܕܪ̈ܢܝܐ ܕܚܙܝܢ، ܕܚܝܪܢ ܦܪܬ ܟܡܐ ܝܠܗ ܫܡܗ̈ܐ ܣܕܪ̈ܢܝܐ، ܘܚܪܬܐ ܒܝܗܒܢ ܠܘܟܘܢ ܐܢܐ ܐܟܐ. ܫܡܗ̈ܐ ܣܕܪ̈ܢܝܐ ܚܙܝܢ ܐܝܟܐ ܝܠܗܝ. ܐܝܬܠܢ ܫܡܗ̈ܐ ܣܕܪ̈ܢܝܐ. ܗܐ، ܫܡܗ̈ܐ ܣܕܪ̈ܢܝܐ ܦܪܬ 58. ܕܐܙܠ 58 ܫܢܝ ܒܕܪܚ ܠܢ. ܫܡܗ̈ܐ ܣܕܪ̈ܢܝܐ. ܐܟܐ ܡܠܐ ܠܗ ܡܢܝܢܝ̈ܐ، ܐܟܐ ܒܣܛܐ ܣܕܪ̈ܢܝܐ. ܕܐܡܪܚ ܐܢܝ ܣܕܪܐ ܩܕܡܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ، ܚܡܝܫܝܐ، ܫܬܝܬܝܐ، ܫܒܝܥܝܐ، ܬܡܝܢܝܐ، ܬܫܥܝܝܐ، ܥܣܝܪܝܐ، ܚܕܥܣܪܝܐ، ܬܪܬܥܣܪܝܐ، ܗܠ ܬܪܬܥܣܪܝܐ ܐܝܬܠܢ ܨܦܐ. ܐܢ ܐܡܪܚ ܐܢܝ ܢܨܝܚܐ، ܕܐܡܪܚ ܢܨܝܚܐ ܩܕܡܝܐ، ܬܪܝܢܐ، ܬܠܝܬܝܐ، ܪܒܝܥܝܐ ܘܗܕܟܐ. ܒܣ ܝܕܥܝܐ ܛܐ ܢܨܝܚܐ ܘܝܕܥܝܐ ܛܐ ܫܡܗ̈ܐ ܣܕܪ̈ܢܝܐ، ܛܐ ܕܐܢܝ ܝܕܥܝܐ. ܛܐ ܢܨܝܚܐ ܘܛܐ ܫܡܗ̈ܐ ܣܕܪ̈ܢܝܐ. ܕܝܗ ܡܫܝܢܐ ܒܕܠ ܟܕ ܫܡܗ̈ܐ ܡܪܟܒܐ، ܟܕ ܫܡܗ̈ܐ ܣܕܪ̈ܢܝܐ. ܫܡܗ̈ܐ ܣܕܪ̈ܢܝܐ. ܫܡܗ̈ܐ ܣܕܪ̈ܢܝܐ. ܫܡܗ̈ܐ ܣܕܪ̈ܢܝܐ. ܫܡܗ̈ܐ ܣܕܪ̈ܢܝܐ. ܐܟܐ ܠܡܪܐ ܒعربي العدد الترتيبي. ܐܦ ܐܟܐ ܐܝܬܠܢ ܕܟܪܢܝܐ ܘܢܩܒܬܢܝܐ. ܐܢܐ ܫܡܗ̈ܐ ܣܕܪ̈ܢܝܐ. ܐܝܬܠܢ ܕܟܪܢܝܐ ܘܐܝܬܠܢ ܢܩܒܬܢܝܐ. ܣܘܪܓܕܢ ܡܛܪܣܐ ܠܐ ܡܫܚ ܠܗ، ܒܣ ܐܢܐ ܕܓܘܗ ܡܫܚܢܝ. ܫܡܗ̈ܐ ܣܕܪ̈ܢܝܐ. ܫܡܗ̈ܐ. ܐܝܬܠܢ ܕܟܪܢܝܐ. ܐܢܐ ܠܐ ܪܩܡܐ، ܫܡܢ̈ܐ ܝܠܗ ܕܟܪܢܝܐ ܘܐܝܬܠܢ ܢܩܒܬܢܝܐ. ܗܠ ܕܝܘܚ ܟܬܝܒܐ ܪܩܡܐ ܘܕܟܪܢܝܐ ܢܩܒܬܢܝܐ، ܠܐ، ܐܝ ܒܝܢܐ ܒܣ رأساً ܕܟܪܢܝܐ ܢܩܒܬܢܝܐ. ܫܡܗ̈ܐ ܕܟܪܢܝܐ، ܡܐܝܟܐ ܡܫܪܝ؟ ܡܐܝܟܐ ܡܫܪܝ؟ ܩܕܡܝܐ. ܩܕܡܝܐ. ܡܐ ܒܬ ܐܡܪܚ ܐܢܝ؟ ܣܕܪܐ ܩܕܡܝܐ. ܣܕܪܐ ܩܕܡܝܐ. ܣܕܪܐ ܩܕܡܝܐ. ܩܕܡܝܐ. ܡܐ ܒܬ ܐܡܪܚ ܐܢܝ؟ ܩܕܡܝܐ. ܢܨܝܚܐ ܩܕܡܝܐ. ܩܕܡܝܐ. ܩܐ ܢܩܒܐ ܡܐ ܒܬ ܐܡܪܚ ܐܢܝ؟ ܩܕܡܝܬܐ. ܗܘܠ. ܐܬܘܬܐ ܐܚܪܝܬܐ ܒܬ ܥܒܕܚ ܠܗ ܫܠܝܬܐ. ܫܠܝܬܐ ܝܥܢܝ ܡܐ ܙܘܥܐ ܕܝܗ ܒܫܩܠܚ ܠܗ، حركات ܕܝܗ ܒܫܩܠܚ ܠܗ، ܩܠܐ ܕܝܗ ܒܫܩܠܚ ܠܗ، ܒܬ ܥܒܕܚ ܠܗ ܫܠܝܬܐ. ܡܐ ܒܬ ܥܒܕܚ؟ ܒܫܩܠܚ ܠܗ ܘܕܪܚ ܠܗ ܓܘ ܛܢܟ ܙܒܠܐ. ܐܝܡܢ ܫܩܝܠܐ ܠܢ ܕܪܝܐ ܠܢ ܐܝ ܒܐܠܦ، ܐܠܦ ܫܩܝܠܐ ܠܢ ܙܘܥܐ ܕܡܩܕܡ ܡܢܗ ܕܝܗ ܒܫܩܠܚ ܠܗ. ܟܠ ܐܬܘܬܐ ܕܝܠܗ ܩܕܡܝܐ ܗܘܠ. ܡܐ ܠܐ ܫܩܝܠܐ ܠܢ ܐܠܦ، ܐܦ ܙܩܦܐ ܕܩܕܡ ܡܢܗ ܕܝܗ ܩܡ ܫܩܠܚ ܠܗ، ܩܕܡܝ. ܡܐ ܒܬ ܥܒܕܚ ܐܢܝ؟ ܡܙܝܕܚ ܬܘ ܙܩܦܐ ܡܢ ܕܐܠܦ. ܬܘ ܙܩܦܐ ܡܢ ܕܐܠܦ، ܐܠܦ ܓܪܓ ܡܬܚ ܠܗ، ܠܐ ܒܪܝܐ ܠܗ ܡܬܚ ܠܗ، ܒܣ ܬܘ ܙܩܦܐ. ܗܐ، ܗܘܝܐ ܒܣ ܬܘ ܙܩܦܐ ܓܝ ܒܫܩܠܐ ܩܠܐ ܕܝܗ، ܒܣ ܐܢܝ ܗܘܠܗ ܡܬܠܗ ܐܢܝ ܓܝ ܡܬܚ ܠܗ. ܗܕܟܐ ܒܘܫ ܛܫܩ ܠܗ، ܒܘܫ ܬܙ ܡܬܚ ܠܗ. ܗܘܠܗ ܡܪ ܛܫܩ ܠܗ ܡܬܚ ܠܗ ܐܦ ܐܚܢܝ، ܠܐ ܡܬܠܗ ܐܢܝ ܚܠܛܐ ܝܠܗ. ܩܕܡܝܐ، ܩܕܡܝܬܐ. ܩܕܡܝܐ، ܬܘ ܢܨܝܚܐ ܩܕܡܝܐ ܐܘ ܣܕܪܐ ܩܕܡܝܐ. ܢܨܝܚܬܐ، ܢܨܝܚܬܐ ܩܕܡܝܬܐ ܐܘ ܣܕܪܐ، ܠܐ ܐܡܪܚ ܣܕܪܐ، ܗܢܐ، ܣܕܪܐ ܬܪܝܢܐ ܘܬܪܝܢܝܬܐ، ܣܕܪܐ ܩܕܡܝܐ ܘܩܕܡܝܬܐ. ܐܝܬܠܢ ܬܪܝܢܐ. ܬܪܝܢܐ. ܢܨܝܚܐ ܬܪܝܢܐ. ܡܨܚ ܐܡܪܚ ܢܨܝܚܐ ܬܪܝܢܐ. ܡܨܚ ܐܡܪܚ ܢܨܝܚܬܐ ܬܪܝܢܝܬܐ ܐܘ ܣܕܪܐ ܬܪܝܢܐ، ܣܕܪܐ ܬܪܝܢܝܬܐ. ܬܪܝܢܐ، ܬܪܝܢܝܬܐ. ܠܐ ܐܡܪܚ ܬܪܝܢܬܐ. ܬܪܐ، ܝܐ، ܢܝ، ܬܐ. ܬܪܝܢܐ، ܬܪܝܢܝܬܐ. ܬܪܝܢܐ ܡܐ ܦܝܫܐ؟ ܦܝܫܐ ܬܪܝܢܝܬܐ. ܠܐ ܦܝܫܐ ܬܪܝܢܬܐ. ܬܪܝܢܝܬܐ. ܐܝ ܐܡܪܚ ܠܗ ܢܘܢ أصلية. ܡܐ ܒܬ ܥܒܕܚ ܐܢܝ؟ ܐܝ ܙܩܦܐ ܒܫܩܠܚ ܠܗ. ܠܐ ܒܫܩܠܚ ܠܗ. ܘܡܐ ܒܬ ܥܒܕܚ ܐܢܝ؟ ܡܙܝܕܚ ܐܢܝ ܐܝ ܢܐ ܩܠܐ، ܒܣ ܩܠܐ ܡܒܕܠ. ܢܐ ܦܝܫܐ ܢܝ. ܢܐ ܦܝܫܐ ܢܝ. ܒܬܪ ܕܝܓܗ ܡܙܝܕܚ ܬܘ ܙܩܦܐ ܗܘܠ. ܡܐ ܠܐ ܫܩܝܠܐ ܠܢ ܐܝܐ ܦܬܚܐ، ܢܐ ܦܝܫܠܗ ܢܝ، ܦܝܫܐ ܡܢ ܕܐܢܐ ܫܒܥܐ ܙܘܥ̈ܐ. ܠܐ ܕܪܝܐ ܠܢ ܓܘ ܛܢܟ ܙܒܠܐ، ܠܐ ܝܘܚ ܕܪܝܐ ܠܗ. ܒܣ ܩܠܐ ܕܝܘܚ ܡܒܕܠ ܠܗ، ܡܒܕܠ ܒܫܘܦܐ. ܢܐ ܗܘܠ ܦܝܫܬܐ ܢܝ. ܫܢܘ ܡܙܝܕܐ ܬܘ ܙܩܦܐ. ܬܪܝܢܐ، ܬܪܝܢܝܬܐ. ܬܠܝܬܝܐ. ܬܠܝܬܝܐ. ܢܨܝܚܐ ܬܠܝܬܝܐ. ܢܨܝܚܐ ܬܠܝܬܝܬܐ. ܬܠܝܬܝܐ ܡܐ ܦܝܫܐ؟ ܬܠܝܬܝܬܐ. ܬܠܝܬܝܐ ܡܐ ܦܝܫܐ؟ ܬܠܝܬܝܬܐ. ܬܠܝܬܝܐ، ܬܠܝܬܝܬܐ. ܪܒܝܥܝܐ. ܪܒܝܥܝܐ ܡܐ ܦܝܫܐ؟ ܪܒܝܥܝܬܐ. ܪܒܝܥܝܐ ܡܐ ܦܝܫܐ؟ ܪܒܝܥܝܬܐ. ܟܠܝܗܝ ܗܕܟ ܒܝܕܥܐ. ܗܘܚ ܐܬܘܬܐ ܐܚܪܝܬܐ ما عدا ܬܪܝܢܐ. ܐܬܘܬܐ ܐܚܪܝܬܐ ܗܘ ܫܩܠܐ ܕܪܝܐ ܠܗ ܓܘ ܛܢܟ ܙܒܠܐ ܡܢ ܙܘܥܐ ܕܝܗ. ܒܬܪ ܕܝܓܗ ܗܘ ܡܙܝܘܕܐ ܬܘ ܙܩܦܐ ܡܢ ܕܐܠܦ. ܪܒܝܥܝܐ، ܪܒܝܥܝܬܐ. ܚܡܝܫܝܐ. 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 ܚ، ܡܝ، ܫܐ. ܐܝܐ ܝܐ، ܐܝܐ ܝܐ ܫܩܠܚ ܠܗ ܡܢ ܕܐܠܦ. ܐܝܐ ܙܩܦܐ ܡܢ ܕܐܠܦ. ܚܡܝܫܝ. ܡܙܝܕܚ ܬܘ ܙܩܦܐ ܡܢ ܕܐܠܦ، ܚܡܝܫܝܬܐ. ܫܬܝܬܝܐ. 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 ܐܦ ܐܝܐ ܐܠܦ ܫܩܠܚ ܠܗ ܡܢ ܙܘܥܐ ܕܐܬܘܬܐ ܕܡܩܕܡ ܡܢܗ ܕܝܗ، ܝܥܢܝ ܟܠܗ ܝܠܗ. ܡܙܝܕܚ ܬܘ ܙܩܦܐ. ܫܬܝ، ܬܝܬܐ، ܫܬܝܬܝܬܐ. ܫܒܝܥܝܐ. ܫܒܝܥܝܐ. ܡܐ ܦܝܫܐ؟ ܫܒܝܥܝܬܐ. ܫܒܝܥܝܬܐ. ܫܒܝܥܝܐ ܡܐ ܦܝܫܐ؟ ܫܒܝܥܝܬܐ. ܬܡܝܢܝܐ. ܗܪ نفس القانون ܐܚܪܬܐ. ܬܡܝܢܝܐ. ܡܐ ܦܝܫܐ؟ ܬܡܝܢܝܬܐ. ܢܝܬܐ. ܐܠܗ ܗܘܫܢ ܟܬܒܬܢ ܐܟܐ. ܬܫܝܥܝܐ. ܬܫܝܥܝܐ. ܡܐ ܦܝܫܐ؟ ܬܫܝܥܝܬܐ. ܗܘܢ نفس ܬܚܕܕܐ. ܐܠܦ ܗܘ ܫܩܠܐ ܡܢ ܙܘܥܐ ܕܐܬܘܬܐ ܡܩܕܡ ܡܢܗ، ܐܬܘܬܐ ܡܩܕܡ ܡܢܗ ܐܝܡܢ ܝܠܗ ܝܘܕ. ܐܠܦ ܗܘ ܫܩܠܐ ܡܢ ܙܘܥܐ ܕܝܘܕ. ܡܒܬܪ ܕܗܝ ܓܘ ܡܙܝܘܕܐ ܬܘ ܙܩܦܐ. ܐܦ ܐܟܐ ܐܝܬܠܢ ܦܝܫܐ ܚܕܟܡܐ ܪܩܡܐ، ܐܦ ܐܢܝ ܒܟܬܒܚ ܠܗ ܐܟܐ. ܠܐ ܗܘܐ ܠܝ ܕܘܟܬܐ ܐܟܐ، ܐܚܬܘܢ ܩܡ ܬܗܘܐ ܣܦܪܘܢܝܟܘܢ ܐܢܐ ܠܐ ܝܗܘܐ. ܐܦ ܐܟܐ. ܐܘܠܗ ܕܗܪܢܝܐ. ܢܩܒܬܢܝܐ، ܐܢܐ ܐܝܬܠܝ ܕܘܟܐ ܠܘܚܐ. ܐܝܬܠܢ ܬܫܝܥܝܐ. ܛܐ ܕܗܪ ܬܡܠܚܢܝ ܬܫܝܥܝܐ. ܐܡܪܝ ܛܐ ܢܨܝܚܘ ܛܐ ܣܕܪܝ ܡܦܠܚܐ ܗܠܝ. ܬܫܝܥܝܐ. ܬܫܝܥܝܐ. ܐܝܘ ܠܐ ܠܘܪܝܢ ܣܦܐ ܬܡܠܢ ܬ. ܫܝ. ܥܝ، ܬܕܟܪ ܫܠܝܬܐ، ܘܐܠܦ ܓܘ ܫܩܠܚ ܠܗ ܡܙܝܕܚ ܬܘ ܙܩܦܐ، ܬܫܝܥܝܬܐ. ܥܨܝܪܝܐ. ܥܨܝܪܝܐ. ܡܐ ܦܝܫܐ؟ ܥܨܝܪܝܐ. ܦܝܫܐ ܥܨܝܪܝܬܐ. ܦܝܫܐ ܥܨܝܪܝܬܐ. ܗܠ ܣܕܪܐ 12 ܐܝܬܠܢ ܒܟܬܒܚ ܠܗ. ܚܕܐ ܥܨܝܪܝܐ. ܚܕܐ ܥܨܝܪܝܐ. ܚܕܐ ܥܨܝܪܝܬܐ. ܚܕܐ ܥܨܝܪܝܬܐ. ܚܕܐ ܥܨܝܪܝܐ، ܚܕܐ ܥܨܝܪܝܬܐ. ܗܠ نفس ܕܐܢܐ ܐܚܪܬܐ. ܐܠܦ ܫܩܠܚ ܠܗ ܡܢ ܙܩܦܐ ܕܝܘܕ. ܡܙܝܕܚ ܬܘ ܙܩܦܐ. ܬܪܝ ܥܨܝܪܝܐ. ܬܪܝ ܥܨܝܪܝܐ. ܟܬܒ ܡܢ ܪܓܕܝܐ، ܡܬܚ ܪܓܕܝܐ. ܬܪܬܝ ܥܨܝܪܝܬܐ. ܬܪܝ ܥܨܝܪܝܐ. ܬܪܬܝ ܥܨܝܪܝܬܐ. ܬܪܬܝ ܥܨܝܪܝܬܐ. ܐܢܐ ܐܝܬܠܢ ܩܕܡܝܐ، ܩܕܡܝܬܐ. ܬܪܝܢܐ، ܬܪܝܢܝܬܐ. ܒܣ ܬܪܝܢܝܬܐ ܠܐ. ܡܙܝܕܚ ܢܝ، ܐܝܐ ܢܐ ܦܝܫܐ ܢܝ، ܡܙܝܕܚ ܬܘ ܙܩܦܐ. ܝܥܢܝ ܦܝܫܐ ܐܝ ܚܕ، ܘܐܢܐ ܬܪܝ ܡܙܝܕܝ ܠܗ. ܢܐ ܦܝܫܐ ܢܝ، ܩܠܦ ܝܠܗ. ܢܐ ܦܝܫܐ ܢܝ. ܬܪܝܢܝܬܐ، ܬܠܝܬܝܐ، ܬܠܝܬܝܬܐ، ܪܒܝܥܝܐ، ܪܒܝܥܝܬܐ، ܚܡܝܫܝܐ، ܚܡܝܫܝܬܐ، ܫܬܝܬܝܐ، ܫܬܝܬܝܬܐ، ܫܒܝܥܝܐ، ܫܒܝܥܝܬܐ، ܬܡܝܢܝܐ، ܬܡܝܢܝܬܐ، ܬܫܝܥܝܐ، ܬܫܝܥܝܬܐ. ܗܐ، ܬܫܝܥܝܐ، ܬܫܝܥܝܬܐ، ܥܨܝܪܝܐ، ܥܨܝܪܝܬܐ، ܚܕܐ ܥܨܝܪܝܐ، ܚܕܐ ܥܨܝܪܝܬܐ، ܬܪܝ ܥܨܝܪܝܐ، ܬܪܬܝ ܥܨܝܪܝܬܐ. ܐܡܪܚ ܬܪܬܝ ܥܨܝܪܝܐ ܦܝܫܐ ܪܛܐ ܬܪܬܝ، ܬܪܝ ܥܨܝܪܝܐ، ܬܪܬܝ ܥܨܝܪܝܬܐ. ܐܢܐ ܝܠܗܝ. ܡܢ ܬܝܒܬܠܢ ܙܩܦܐ. ܐܢܐ ܐܝܬܠܢ ܫܡܗ̈ܐ ܡܢܝܢܝ̈ܐ، ܐܘ ܫܡܗ̈ܐ ܣܕܪܢܝ̈ܐ، ܦܩܠܬܐ ܫܡܗ̈ܐ ܣܕܪܢܝ̈ܐ ܐܢܐ ܝܠܗܝ. ܐܟܐ، ܗܠ ܚܕܐ ܥܨܝܪܝܐ، ܚܕܐ ܥܨܝܪܝܬܐ ܐܝܬܠܢ. ܐܟܐ ܠܡܪܐ، ܐܠܐ ܥܨܝܪܬܐ ܘܡܢܝܢܐ ܥܛܝܦܐ ܘܡܐܘܬܐ ܐܠܦ̈ܐ، ܠܐ ܦܐܫ ܚܫܝܠܐ ܡܢܝܗܝ ܣܕܪܢܝܐ. ܐܟܐ ܠܡܪܐ، ܐܢܐ ܟܠܝܗܝ ܒܪܝܐ، ܒܣ ܐܡܝ ܘܐܠܦ̈ܐ ܠܐ ܒܪܝܐ ܦܐܫ ܚܫܝܠܐ ܡܢܝܗܝ ܣܕܪܢܝܐ. ܠܐ ܡܦܠܚ ܠܗ ܛܐ ܣܕܪܢܝܐ. ܐܠܐ ܦܝܫܐ ܡܬܒܬܐ ܩܕܡܗ ܕܠܬ ܠܡܚܘܝܬܐ ܕܝܠܗ ܣܕܪܢܝܐ. ܝܥܢܝ ܡܬܚ ܩܡ ܕܝ ܕܠܬ ܛܐ ܕܝܕܥܚ ܕܝܠܗ ܣܕܪܢܝܐ. ܡܨܝܢܝܬܐ ܝܠܗ ܡܦܠܚܬܐ ܕܗܘܐ ܐܘܪܚܐ ܥܡ ܡܢܝܢ̈ܐ ܦܪܕܢܝ̈ܐ ܐܘ ܡܪܟܒ̈ܐ. ܡܢܝܢ̈ܐ ܦܪܕܢܝ̈ܐ فردي ܐܘ ܡܪܟܒ̈ܐ، مركب. ܐܟܐ مثلا ܦܣܘܩܐ ܫܒܝܥܝܐ، ܦܐܬܐ ܥܨܝܪܝܬܐ، ܦܣܘܩܐ ܕ100، ܓܒܪܐ ܕ1000، ܝܥܢܝ ܒܣ ܐܢܐ ܡܢܕܝܢ̈ܐ، ܒܣ ܡܢ ܦܣܘܩܐ، ܐܟܐ، ܦܣܘܩܐ ܫܒܝܥܝܐ، ܦܐܬܐ ܥܨܝܪܝܬܐ، ܦܣܘܩܐ ܕ100، ܕ100، 100 ܡܨܐ ܠܢ ܓܒܪܐ ܕ1000، ܐܘ ܦܣܘܩܐ ܕ7، ܦܐܬܐ ܕ10. ܝܥܢܝ ܐܠܐ ܐܢܐ. ܐܢܐ ܡܢܝܢ̈ܐ ܦܪܝܩܝ ܠܢ. ܕܝܐ ܡܬܠܢ ܒܕܪܚ ܠܦܪܥܐ ܕ44. ܐܝܬܠܢ ܦܪܥܐ ܕ44، ܐܝ ܬܪܓܡܬܐ ܝܠܗ. ܡܢ ܠܫܢܐ ܥܪܒܝܐ ܬܪܓܡܚ ܠܗ ܠܫܢܐ ܣܘܪܝܝܐ. ܡܢ ܠܫܢܐ ܥܪܒܝܐ، ܡܐ ܒܬ ܥܒܕܚ ܒܗܝ؟ ܡܬܪܓܡܚ ܠܗ ܠܫܢܐ ܥܪܒܝܐ. ܟܡܐ ܕܡܨܚ ܐܚܢܝ، ܐܝܓܗ ܡܬܪܓܡܚ ܠܗ ܦܝܫܝ ܛܐ ܚܕ ܕܪܫܐ ܐܚܪܢܐ، ܡܢ ܦܝܫܝ ܛܐ ܚܕ ܕܪܫܐ ܐܚܪܢܐ. ܐܝ ܬܪܓܡܬܐ ܝܠܗ. ܬܪܓܡ ܠܠܫܢܐ، ܗܠ ܡܪܐ ترجم، ترجم ܠܗ. ترجم ܠܠܫܢܐ، ܐܢܝ ܥܪܒܝܐ ܝܠܗ، ܠܠܫܢܐ ܣܘܪܝܝܐ. ܕܝܐ. ܐܢܐ ܒܟܬܒܢ ܠܗ ܗܪ ܣܘܪܓܕܐ. ܣܘܪܓܕܐ ܒܘܣܡܘܩܐ. ܐܘܐ ܓܡ ܦܪܚ ܠܗ ܬܠܬܐ. ܟܡܪܢ ܠܗ ܚܘܕ ܬܠܬܐ. ܐܟܐ ܪܩܡܐ. ܐܟܐ ܪܩܡܐ. ܐܢܐ ܪܩܡܐ. ܪܩܡܐ، ܐܟܐ ܡܬܝܠܢ جمع. ܩܡ ܠܫܢܐ ܥܪܒܝܐ. ܠܐ، ܪܩܡܐ ܠܐ ܝܕܥܚ ܠܗ ܡܢ، ܠܐ ܝܕܥܚ ܠܗ ܪܩܡܐ ܓܘܕܐ. ܐܚܪܝܐ ܐܢܐ ܝܕܥܢ ܕܐܟܝ ܥܒܕܢ ܠܗ ܚܘ. ܗܪ رأسا ܠܫܢܐ ܥܪܒܝܐ ܠܫܢܐ ܣܘܪܝܝܐ. ܗܠ ܟܬܒܢ ܠܗ ܚܘ ܪܩܡܐ. ܗܪ ܡܬܢ ܡܓܝ ܒܕܪܢ ܓܘ ܩܫܬܐ. ܠܫܢܐ ܥܪܒܝܐ. ܬܘܕܚ ܠܗ ܠܫܢܐ ܣܘܪܝܝܐ. ܠܫܢܐ ܣܘܪܝܝܐ. ܬܡܠܢ ܗܘ ܕܐܟܝ ܡܪܐ. ܐܝܬܠܢܝ 15 كتابا. 15، ܚܪܡ ܬܪܣܢܐ. 17، 17، 9، 9، 27، 27، 41، 55، 85. ܚܠܬ ܦܫܛܚܐ. 62. ܟܠܗ. ܐܟܐ ܛܬܝ ܕܗܢܝ ܡܠܝ. ܐܟܐ. ܗܘ ܡܪܐ 15 كتابا. ܐܡܐ ܩܪܢ. 17 ابنا. ابنا. تسعة بنات. بنات. 27 يوما. 41 دفترا. 55 درسا. ܐܢܝ ܚܠܝܦ ܠܗ ܡܚܐ. ܫܡܗ̈ܐ ܡܢܝܢܐ ܕܝܢ، ܫܡܗ̈ܐ ܡܪܟܒܐ ܕܝܢ، ܒܝܕܥܚ ܡܦܠܚܚ ܠܗ. 55 درسا، 85 سيارة. 62 طائرة. ܐܢܐ ܡܩܪܒܢ ܠܐ ܡܪܝ ܐܢܐ ܗܐ ܥܕܢܐ ܬܟܬܒܢ ܠܗ ܬܡܐ. ܠܫܢܐ ܣܘܪܝܝܐ. ܐܟܐ. ܐܢܐ ܗܪ ܟܠܗ ܒܬ ܥܒܕܢ ܒܘܐ ܒܣ ܕܪܝܢ ܓܘ ܩܫܬܐ. ܐܟܐ ܐܝܬܠܢܝ 15 كتابا. 15 كتابا. ܐܝܐ ܐܝܬܠܗ ܕܪܟܐ ܘܐܦ ܐܝܐ ܐܝܬܠܗ ܕܪܟܐ. 15 كتابا. 15 ܕܐܟܝ ܡܘܦܠܚ ܠܗ؟ 15 ܐܝܬ ܕܟܪܐ ܕܐܟܝ ܡܘܦܠܚ ܠܗ ܐܡܝܪܐ؟ ܚܡܫܥܣܪ. 15. ܐܦ ܐܢܐ ܒܬ ܥܒܕܢ نفس ܕܐܝܐ، بالعكس ܒܬ ܥܒܕܢ 15. 17 ܡܐ ܦܝܫܐ؟ 17. 17. ܐܟܐ تسعة بنات، ܐܝ بنات ܝܠܗ ܬܡܢܝ، ܬܫܥ. ܬܫܥ. 27 يوما. ܡܐ ܐܡܪ ܗܘܐ ܠܢ ܐܝ ܒܪܝܐ، ܙܥܘܪܬܐ ܩܡ ܓܘܪܬܐ ܘܓܘܪܬܐ ܩܡ ܙܥܘܪܬܐ، ܒܣ ܒܘܫ ܬܙܐ 27. ܘ7. 41، ܐܦܬܘܢ 41. 41. 41. ܗܘ ܫܩܝܠ ܠܗ 20، ܗܘ ܫܩܝܠ ܠܗ 41. 55، 50، 55. ܘܚܡܫܐ، 55. 85، 80، 85. ܘܚܡܫܐ. 62، 60. ܚܘܪ، ܐܢܐ ܟܠܗ ܫܩܝܠ ܠܗ، ܚܘܪ. ܐܢܐ ܝܠܗ ܡܬܝ ܠܗ 62. ܘܬܪܝܢ. ܡܨܚ ܐܡܪܚ ܐܢܝ 62، 62. 85، 85، 55، ܟܡ ܡܢܕܝ. ܐܟܐ ܡܨܚ ܐܡܪܚ ܐܢܝ 41، 27، 17، 17، 15. ܐܢܐ ܩܡ ܟܬܒܢ ܠܗ ܒܢܐ، ܐܢܐ بالعكس رقم ܟܬܒܢ ܠܗ ܒܩܠܡܐ ܣܡܘܩܐ. ܟܬܒܬܐ ܡܦܚܠܬܐ ܟܬܒܬܐ. ܐܟܐ 15 كتاباً، كتاباً ܪܒܐ ܝܠܗ. ܐܝܡܢ ܦܝܕ ܠܗ ܡܢ ܚܕ ܦܝܫܝ ܪܒܐ، ܡܐ ܦܝܫܐ ܟܬܒ̈ܐ. 15 ܟܬܒ̈ܐ. ܡܐ ܒܬ ܐܡܪܚ ܐܢܝ؟ 15 ܟܬܒ̈ܐ. 17 ابناً، 17 ܒܢܘܢ̈ܐ، ܪܒܐ، 17 ܒܢܘܢ̈ܐ. 17، ܐܟܐ ܡܬܢ جمع ܒܢܘܢ̈ܐ. 17 ܒܢܘܢ̈ܐ، ܡܬܢ ܪܫ ܒܝܬ. 17 ܒܢܘܢ̈ܐ. تسعة بنات، ܬܫܥ ܒܢܬ̈ܐ، ܬܫܥ ܒܢܬ̈ܐ، ܬܫܥ ܒܢܬ̈ܐ. 27 يوماً، 27، ܡܨܚ ܐܡܪܚ ܝܘܡܐ، ܝܘܡܐ. ܘܡܨܚ ܐܡܪܚ ܝܘܡܢ̈ܐ. ܩܐ ܬܪܝ ܡܟܢܫܐ. ܡܟ ܛܘܪ ܘܛܘܪ̈ܢܐ، ܝܘܡܢ̈ܐ. ܝܘܡܐ ܐܘ ܝܘܡܢ̈ܐ. 27 ܝܘܡܐ ܐܘ 27 ܝܘܡܢ̈ܐ. 41 دفتراً، 41 ܣܦܪܘܢܐ ܐܢ ܟܪܟܐ. ܬܪܝ ܡܢܕܝܢ̈ܐ ܡܦܠܚܚ ܠܗܝ. ܣܦܪܘܢܐ. ܗܘܢ ܬܘܪܝ جمع ܐܟܐ، ܠܐ ܡܬܢ ܪܫ ܢܘܢ. ܣܦܪܘܢܐ. ܐܘ ܡܨܚ ܐܢܝ ܐܡܪܚ ܐܢܝ ܟܪܟܐ. ܐܟܐ ܡܬܢ ܪܫ ܪܝܫ، ܟܪܟܐ. ܠܐ ܡܬܢ ܪܫ ܟܦ، ܟܪܟܐ. ܣܦܪܘܢܐ ܘܟܪܟܐ. 41 ܣܦܪܘܢܐ ܐܘ ܟܪܟܐ. ܬܪܝ ܡܦܠܚܚ ܠܗ ܬܐ ܣܦܪܘܢܐ. ܕܦܬܪ̈ܐ. 55 درساً، 55 ܕܪ̈ܫܐ. ܕܪ̈ܫܐ. 55 ܕܪ̈ܫܐ. درساً ܝܥܢܝ ܕܪ̈ܫܐ. ܐܢ ܗܘ ܚܕ ܒܬ ܐܡܪܚ ܕܪܫܐ. 85 سيارة، 85 ܪܕܝܬܐ. ܐܢ ܗܘܝܐ ܚܕ ܒܬ ܐܡܪܚ ܪܕܝܬܐ، ܐܢ ܝܠܗ ܪܒܐ ܒܬ ܐܡܪܚ ܪܕܝܬܐ. ܚܘܪ ܣܝܡܐ ܚܕ ܡܬܚ ܠܗ ܪ، ܕ، ܝܬܐ. ܐܝܡܢ ܕܚܙܐ ܠܢ جمع، ܣܪܛܐ ܒܫܩܠܐ ܚܕ ܡܬܚ ܙܩܦܐ. 62 طائراً. ܡܐ ܒܬ ܐܡܪܚ ܐܢܝ؟ 62 ܛܝܣܝܬܐ. ܛ، ܝܣ، ܝܬܐ. ܐܘ ܛܝܣܬܐ ܐܘ ܛܝܣܝܬܐ. ܛܝܣܝܬܐ ܐܘ ܛܝܣܬܐ ܙܐ ܕܘܙ ܝܠܗ. ܛܝܣܝܬܐ ܘܛܝܣܬܐ ܕܘܙ ܝܠܗ. ܐܢܐ ܐܝܬܠܢ 15، 15 كتاباً، 15 ܟܬܒ̈ܐ. سبعة ܓܪܓ ܐܝܐ ܝܕܥܚ ܠܗ ܘܐܦ ܐܝܐ ܝܕܥܚ ܠܗ. 17 ابناً، 17 ܒܢܘܢ̈ܐ. تسع بنات، تسعة بنات، ܬܫܥ ܒܢܬ̈ܐ. 27 يوماً، 27 ܝܘܡܐ ܐܘ ܝܘܡܢ̈ܐ. 41 دفتراً، 41 ܣܦܪܘܢܐ ܐܘ ܟܪܟܐ. 55 درساً، 55 ܕܪ̈ܫܐ. 85 سيارة، 85 ܪܕܝܬܐ. 62 طائرة، 62، 62 ܛܝܣܝܬܐ، ܘܬܪܝܢ ܘܬܪܬܝܢ ܛܝܣܝܬܐ، 62 ܘܬܪܬܝܢ ܙܐ ܗܘܝܐ ܛܝܣܝܬܐ. ܬܪܬܝܢ. ܗܪ ܐܘܚ ܡܦܠܚ ܬܪܬܝܢ، ܒܚ ܡܦܠܚ ܐܢܝ ܬܪܬܝܢ. 62 ܘܬܪܬܝܢ. ܒܣ ܝܕܥܝ ܛܐ ܕܓܪ ܘܛܐ ܢܩܒܐ ܙܐ ܫܬܝܢ ܘܬܪܝܢ، ܗܪ ܬܪܝܢ ܙܐ ܕܘܣ ܝܠܗ. ܗܪ ܬܪܝܢ ܒܘܣܬܢܝ̈ܐ. ܐܝܬܠܢܝ ܚܕܟܡܐ ܚܠܢܝ، ܐܦ ܐܢܝ ܕܝܢ ܦܠܛܢ ܠܘܟܘܢ، ܗܪ ܐܝܬܠܢܝ ܦܝܫܐ ܥܕܢܐ، ܐܦ ܐܢܝ ܒܟܬܒܢ ܠܘܟܘܢ، ܐܢ ܡܫܝܢܝ، ܩܡ ܝܕܥܚ ܠܗܝ ܘܩܡ ܢܩܠܚ ܠܗܝ، ܟܬܒܢ ܚܕܟܡܐ ܐܚܪ̈ܢܐ، ܟܬܒܢ ܚܕܟܡܐ ܐܚܪ̈ܢܐ. ܗܪ ܗܘܠܗ ܐܟܐ. ܐܟܐ ܐܝܬܠܢܝ ܦܝܫܐ ܚܕܟܡܐ، ܟܬܒܢ ܠܗ ܕܐܟܝ ܕܐܡܪܝ، ܗܠ ܟܡ ܛܠܢ ܕܝܗ 99. 99. ܒܬܪ ܕܗܝܓܗ ܐܝܬܠܢܝ 4. 4. ܒܬܪ ܕܗܝܓܗ ܐܝܬܠܢܝ 23. ܒܬܪ ܕܗܝܓܗ ܐܝܬܠܢܝ 6. ܒܬܪ ܕܗܝܓܗ ܐܝܬܠܢܝ 70. ܒܬܪ ܕܗܝܓܗ ܐܝܬܠܢܝ 12. ܒܬܪ ܕܗܝܓܗ ܐܝܬܠܢܝ 19. ܐܢܐ 99 ܡܐ ܡܢܕܝ؟ ܡܕܦܥܢ. ܡܕܦܥܢ. 4 معاطف. 23 غصنا. 6 مقاعد. أي عيلة مقاعد. 70 قفصا. 12 عصا. 19 تمثالا. تمثالا. ܗܢܫ ܡܠܝܙܢ ܕܝ ܡܙܕܝ ܓܝ ܡܝܡܝ ܝܠܗ تمثالا. ܐܟܐ 99، ܡܐ ܦܠܚܚ ܠܗ ܐܦ ܗܪ ܩܡܝܐ ܒܩܠܡ ܣܡܘܩ ܘܚܪܝܐ. 99، 99، 99 ܡܕܦܥܢ. 99. ܘ9. 4. 4. 23. 23. 6 ܐܘ 6، ܗܬ ܐܢܐ 6، ܬܢܐ ܠܟܬܒܢܝ. 70، ܗܘ ܫܩܝܠ ܠܗ، 70، 12، 19. 19. ܐܟܐ 99 ܡܕܦܥܢ. ܡܐ ܒܬ ܐܡܪܚ ܛܐ ܡܕܦܥܢ؟ ܡܩܠܥܢ̈ܐ. 99 ܡܩܠܥܢ̈ܐ. ܠܡܐ ܒܫܪܚܬܐ ܝܠܗ. ܡܩܠܥܢ̈ܐ. 99 ܡܩܠܥܢ̈ܐ. ܐܟܐ 4 معاطف. 4 ܩܦܘܛܐ. ܩܦܘܛܐ. 4 ܩܦܘܛܐ. 23 غصنا. 23 ܣܘܟ̈ܐ. 23 ܣܘܟ̈ܐ. غصنا ܝܥܢܝ ܣܘܟ̈ܐ. 6 مقاعد، ܫܬܐ ܡܘܬܒ̈ܐ. ܫܬܐ ܡܘܬܒ̈ܐ. ܫܬܐ ܡܘܬܒ̈ܐ. 70 قفصا، 70 ܩܦܨ̈ܐ. 70 ܩܦܨ̈ܐ. 70 ܩܦܨ̈ܐ. 12 عصا، 12 ܫܘܛ̈ܐ. 12 ܫܘܛ̈ܐ. ܫܘܛ̈ܐ ܚܠܝܡ̈ܐ، ܫܘܛ̈ܐ. 19 تمثالا، 19 ܨܠܡ̈ܐ. ܨܠܡ̈ܐ. 19 ܨܠܡ̈ܐ. ܐܢܐ ܝܠܗ ܕܟܬܝܒܐ ܠܝ ܠܐܟܐ ܦܪܩ ܠܗܝ.